हेलो गाइस, और कैसे हैं आप लोग? करंट अफेयर 3 ମେ 2025 ରଟା ଦେଖୁଁ, ମେ 3 ତାରିଖ 2025। ତାର ଆଗରୁ ଆମେ କହି ରଖୁଛୁଁ କି ଇ ଲୋଗୋକେ ସୋର ରଖୁନ୍, କୋଶଲ ଷ୍ଟଡି ସେଣ୍ଟର ବଲାଙ୍ଗୀରର ଲୋଗୋ। ଟେଲିଗ୍ରାମରେ ଯାଇକରି ସର୍ଚ୍ଚ କରୁନ୍, ଟେଲିଗ୍ରାମରେ ଗୁଟେ ଗ୍ରୁପଟେ ମିଲବା ଆପଣଙ୍କୁ, କୋଶଲ ଷ୍ଟଡି ସେଣ୍ଟର ସର୍ଚ୍ଚ କଲେ ହେନୁ ଆମର କରେଣ୍ଟ ଆଫେୟାରର PDF, current ଆଫେୟାରର PDF, all important links, news articles etcetera ଆମେ ସେଣ୍ଡ କରସୁଁ ହେନ। In addition to that, free of cost ରେ ଆପଣଙ୍କୁ ଜଏନ କରବାର ଲାଗି କିଛି ଚାର୍ଜେସ ନାଇଁ ଲାଗେ। ଆପଣ ଆମର ନୋଟ୍ସକେ ଆକ୍ସେସ କରି ପାରବେ about GS, general studies and କମ୍ପ୍ୟୁଟରର, ଜେନେରାଲ ଷ୍ଟଡିଜ ଆଣ୍ଡ କମ୍ପ୍ୟୁଟରର ନୋଟ୍ସକେ ହେନୁ ଆକ୍ସେସ କରି ପାରବେ ଟେଲିଗ୍ରାମର କରେଣ୍ଟ ଆଫେୟାର PDF ବାଲା, କରେଣ୍ଟ ଆଫେୟାର ବାଲା ପେଜକେ ଯାଇକରି ଜଏନ କରି କରି। ଠିକ ଅଛେ, ତ ଆଜିର କରେଣ୍ଟ ଆଫେୟାର 3 ମେ ରଟା ଦେଖୁଁ। Question number 1. Question number 1. The country Angola is located at which of the following region? କେନ୍ ରିଜନରେ ଅଙ୍ଗୋଲା ଅଛେ ବୋଲିକରି ପଚରଉଛେ। ଅପସନ ଯେନ୍ତା ଟିକେ ଗୁନ୍ଦଲାଲା ବାଗିର ଦେଇଛେ, ତ ଆମେ ଏକ୍ଜାକ୍ଟଲି ଦେଖିଦଉଁ କି ଆଫ୍ରିକାର ଗୁଟେ କଣ୍ଟ୍ରି ଏ ଅଙ୍ଗୋଲା, ଆଉ ସେ ଆଫ୍ରିକାର ଗୁଟେ କଣ୍ଟ୍ରି ଯେନ୍ଟା ଅଙ୍ଗୋଲା, ଆଫ୍ରିକା କେନ୍ତା ଦିଶସି ଆମକୁ? ଏନ୍ତା ଆଫ୍ରିକା ଯେନ୍ଟା ଦିଶବାରଟା ଏନ୍ତା ଟାଇପର ଦିଶସି। ଆଫ୍ରିକାର ଇଟା ହେଇଗଲା ଆମର ନର୍ଦର୍ନ ଆଫ୍ରିକା, ଇଟା ହେଇଗଲା ଆମର ସାଉଦର୍ନ ଆଫ୍ରିକା। ଇ ରିଜନରେ ଯେନ୍ଟା ରହିଗଲେ, ମାନେ ରହିଗଲେ ଇଆଡେ ଇଷ୍ଟର୍ନ ଆଫ୍ରିକା ବାଲେ, ଇ ରିଜନରେ ଯେନ୍ଟା ରହିଗଲେ ଏଟା ୱେଷ୍ଟର୍ନ ଆଫ୍ରିକା, ବାକି ଯେନ୍ଟା ମଝିରେ ରହିଲେ ମାନେ ସେଣ୍ଟ୍ରାଲ ଆଫ୍ରିକାନ କଣ୍ଟ୍ରି ବୋଲିକରି କୁହାହେବା। ତ ଅଙ୍ଗୋଲା ଏକ୍ଜାକ୍ଟଲି କେନ ଅଛି? ଇନ ସାଉଥ ଆଫ୍ରିକା, ସାଉଥ ଆଫ୍ରିକାର ଟିକେ ଉପରେ ନାମିବିଆ ଅଛି, ନାମିବିଆ, ଆଣ୍ଡ ନାମିବିଆର ଉପରେ ଅଛି ଏଇଟା ଅଙ୍ଗୋଲା। ଅଙ୍ଗୋଲାର ଉପରେ ଡେମୋକ୍ରାଟିକ ରିପବ୍ଲିକ ଅଫ କଙ୍ଗୋ, ଯେନ୍ଟା କି ଗୁଟେ ସେଣ୍ଟ୍ରାଲ ଆଫ୍ରିକାନ କଣ୍ଟ୍ରି ଏ। ତ ଅଙ୍ଗୋଲାକେ ଆମେ କେନ ବୋଲିକରି ଇଟା କର୍ମା, ଆନ୍ସର ଦେମା, Angola is located at Southern Africa. Africa କଣ୍ଟିନେଣ୍ଟର southern ସାଇଡରେ ଅଛେ। ସାଉଥ ଆଫ୍ରିକାର ଟିକେ ଉପରେ ନାମିବିଆ, ନାମିବିଆର ଟିକେ ଉପରେ ଅଙ୍ଗୋଲା ଅଛେ। ଅଙ୍ଗୋଲାର ଏଇ ସାଇଡରେ ଜାମ୍ବିଆ, ତାପରେ ଜିମ୍ବାୱେ, ବୋଟ୍ସୱାନା, ଏନ୍ତା ସବୁ କଣ୍ଟ୍ରି ମାନେ ଇ ଲୋକେସନରେ ଆମକୁ ଦେଖବାର ଲାଗି ମିଲବା, ଇ ଲୋକେସନରେ ଆମକୁ ଦେଖବାର ଲାଗି ମିଲବା। ଠିକ ଅଛେ। Then question number 2 is, which date is celebrated as Moscow Victory Day? Moscow victory day ହିସାବେ କେନ୍ ଡେଟକେ ସେଲିବ୍ରେଟ କରାହେସି ବୋଲି ପଚରଉଛେ। ମସ୍କୋ ଭିକ୍ଟ୍ରି ଡେ ହେଲା 9th May. Moscow victory day ହେଇଗଲା 9th May. ଇଣ୍ଡିଆର ଗୁଟେ ଅଛନ୍ Minister of State for Defence, Minister of State for Defence, ଆଉ ସେ Minister of State for Defence ଯେନ୍ଟା, ତାକର ନାଁ ହଉଛେ, ସୋର ରଖୁଁ, ସଞ୍ଜୟ ସେଠ। ସଞ୍ଜୟ ସେଠ। ଆଉ ସେ ସଞ୍ଜୟ ସେଠ ଆଜ୍ଞାକୁ ମସ୍କୋ ଡେ ସେଲିବ୍ରେସନର ଲାଗି, ମସ୍କୋ ଭିକ୍ଟ୍ରି ଡେ ସେଲିବ୍ରେସନର ଲାଗି ରଷିଆକେ ଡକା ହେଇଛେ। ମସ୍କୋ ଭିକ୍ଟ୍ରି ଡେ ସେଲିବ୍ରେସନର ଲାଗି ରଷିଆକେ ଡକା ହେଇଛେ। ମୁଇଁ ରଷିଆ ବୋଲି କାଏଁଥିର୍ ଲାଗି କହିଲି? ମସ୍କୋଟା ହଉଛେ ଗୁଟେ ଟାଉନ ଏଟ ରଷିଆ, ରଷିଆର ଗୁଟେ ସିଟିର ନାଁ ଏ ମସ୍କୋ। ଏଟା କାଏଁଥିର୍ ଲାଗି ସେଲିବ୍ରେଟ ହେସି 9th ଦିନ କି 9th ମେରେ ୱାର୍ଲଡ ୱାର 2 ଯେନ୍ଟା ଫିନିଶ ହେଇଥିଲା, ସରିଥିଲା, ଆଉ ସେ ୱାର୍ଲଡ ୱାର 2 ସରବାର ଖୁସିରେ ବୋଲିକରି ମସ୍କୋ ଭିକ୍ଟ୍ରି ଡେ ସେଲିବ୍ରେଟ ହେସି। ଆଉ ମସ୍କୋ ଭିକ୍ଟ୍ରି ଡେ ମେ 9th ରେ ସେଲିବ୍ରେଟ ହେସି ଏଟ ରଷିଆ, ବଟ ସେହି ଯେନ୍ ଭିକ୍ଟ୍ରି ଡେ ୱାର୍ଲଡ ୱାର 2ର ଏକା ୟୁରୋପରେ 8th ମେରେ ସେଲିବ୍ରେଟ କରସନ୍। 8th ମେରେ ୟୁରୋପ ଡେ ବୋଲି ସେଲିବ୍ରେଟ କରାହେସି, ୟୁରୋପ ଡେ ବୋଲି ସେଲିବ୍ରେଟ କରାହେସି। ଏ ଦୁଇଟାର ଡିଫରେନ୍ସଟା ଆମେ ଭଲ କରି ଟିକେ ଆଇଡିଆରେ ରଖିଥାଉଁ କି ମସ୍କୋ ଭିକ୍ଟ୍ରି ଡେ ଯଦି ପଚରଉଛେ, ସେଇ ୱାର୍ଲଡ ୱାର 2ର ଭିକ୍ଟ୍ରି ସେଲିବ୍ରେସନ, ହେଟା 9th May, ଆଉ ୟୁରୋପ ଡେ ଯେନ୍ଟା ହେଟା 8th May, ସେହି ୱାର୍ଲଡ ୱାର 2ର ଭିକ୍ଟ୍ରି ସେଲିବ୍ରେସନ ଏଟ ୟୁରୋପ। ଠିକ ଅଛେ। Then question number 3, the newly established institute IICT। ଯଦି IICT ବାବଦରେ ବେଶୀ ଡିଟେଲ ଟିକେ ଜାନବାର ଅଛେ, ତ ଆମେ କାଲିର କରେଣ୍ଟ ଆଫେୟାରକେ ଚେକ୍ କରିଦଉଁ। ଯଦି ନାଇଁ ଦେଖବାର ତେଲେ ନୋଟ୍ସରେ ଅପଡେଟ କରୁଁ। IICT ବୋଲି ଗୁଟେ ଇନଷ୍ଟିଟ୍ୟୁଟଟେ ଏଷ୍ଟାବ୍ଲିଶ କରାହେଲା କେନୁ? ୱେଭ୍ସ ସମିଟରେ। Waves Summit 2025, first Waves Summit, first Waves Summit 2025 inaugurate ହେଲା କେନୁ? ଜିଓ କନଭେନସନ ସେଣ୍ଟରରେ। ୱେଭ୍ସର ଫୁଲ ଫର୍ମ ବି ଆମେ କରେଣ୍ଟ ଆଫେୟାରରେ ଡିସ୍କସ କରିଛୁ। ୱେଭ୍ସର ଫୁଲ ଫର୍ମ ଦୟା କରି କରି ରିଭିଜନର ଲାଗି ହଉ କିମ୍ବା ମୁଇଁ କହୁଛେଁ ବୋଲି କରି ହଉ, ଫୁଲ ଫର୍ମଟା ଆମେ କମେଣ୍ଟ ସେକ୍ସନରେ ଲେଖିକରି ଜନାମା। କମେଣ୍ଟ ସେକ୍ସନ ରେ ଲେଖିକରି ଜନାମା, ୱେଭ୍ସ ର ଫୁଲ ଫର୍ମ କାଣା ଏ? ଇ ୱେଭ୍ସ ଟା ଆକ୍ଚୁଆଲି କ୍ୟାପିଟାଲ WAVES ଏ। ୱେଭ୍ସ ସମିଟ 2025 ହେଇଯାଇଛେ, ଫାର୍ଷ୍ଟ ଟାଇମ ର ଲାଗି ସେଲିବ୍ରେସନ। ଆଉ ହେନୁ IICT ବୋଲି ଗୁଟେ ଇନଷ୍ଟିଟ୍ୟୁଟ ଟେ ଏଷ୍ଟାବ୍ଲିଶ କରାହେଇଛେ, Indian Institute of Creative Technology, CT। ଏଟା ହେଇଗଲା ଇଣ୍ଡିଆନ ଇନଷ୍ଟିଟ୍ୟୁଟ। ଇଣ୍ଡିଆନ ଇନଷ୍ଟିଟ୍ୟୁଟ ବୋଇଲେ IIT, IIM, ଏଟା ମାନେ ସବୁ ଇଣ୍ଡିଆନ ଇନଷ୍ଟିଟ୍ୟୁଟ ଏ। Indian Institute of Creative Technology, Creative Technology ଯେନ୍ଟା, ସେ ଟେକ୍ନୋଲୋଜିଆଟା ବମ୍ବେ ରେ ଏଷ୍ଟାବ୍ଲିଶ ହେଇ ସାରିଛେ, ବମ୍ବେ ରେ ଏଷ୍ଟାବ୍ଲିଶ ହେଇଛେ। ଆଉ ସେ ଯେନ୍ ଟେକ୍ନୋଲୋଜି ଇନଷ୍ଟିଟ୍ୟୁଟ ଅଛେ, ସେ କେନ୍ କେନ୍ ଜିନିଷ ରେ ଫୋକସ କରବା, ଆମେ କାଲି ବି କହିଥିଲା। ସେ ଫୋକସ ଫିଲ୍ଡ ହେଲା ଆନିମେସନ, ଭିଜୁଆଲ ଇଫେକ୍ଟ, ଗେମିଂ, ଇ ତିନଟାରେ ତ ଫୋକସ କରବା ଏକା। ତାର ସାଙ୍ଗେ ସାଙ୍ଗେ କମିକ୍ସ, କାର୍ଟୁନ କମିକ୍ସ ବାଲା ଜିନିଷ ବନାବାରେ ବି ଫୋକସ କରବା, ବଟ ମୁଭି ମେକିଂ ରେ ଫୋକସ ନାଇଁ କରେ, ମୁଭି ମେକିଂ ରେ ଫୋକସ ନାଇଁ କରେ। ହେତାର ଲାଗି ଅଲଗା ଇନଷ୍ଟିଟ୍ୟୁଟ ଗୁଟେ ଫିଲ୍ମ ଟେକ୍ନୋଲୋଜି ଅଲରେଡି ଅଛେ ଆମର ପାଖେ, IIFT, Indian Institute of Film Technology, ଠିକ ଅଛେ? ତ ମୁଭି ମେକିଂ ଟା ସେ ଇନଷ୍ଟିଟ୍ୟୁଟ କରସି, ବଟ IICT ଟା animation, visual effect, gaming and comics, ଇ ଚାରଟା ଫିଲ୍ଡ ରେ ହିଁ ଫୋକସ କରବା। ବଢ଼ିଆ ଜିନିଷଟେ କାଣା ଏ, IICT establish ହେଲା ପରେ ତାକେ ଅଲମୋଷ୍ଟ 400 କରୋଡ଼ ରୁପିଜ, 400 କରୋଡ଼ ରୁପିଜ ର ଫଣ୍ଡିଂ ମିଲି ସାରିଛେ, ଫଣ୍ଡିଂ ମିଲି ସାରିଛେ। ବଡ଼ ବଡ଼ company like Google, Meta, Microsoft ତାକର ପ୍ରୋଜେକ୍ଟ ମାନେ ଧରି କରି IIFT କେ ପଲେଇ ଆଇଛନ୍। କାଏଥିର୍ ଲାଗି? ଇଣ୍ଡିଆନ ମ୍ୟାନ ପାୱାର ହେଲା ସବକର୍ ନୁ brilliant man power, brilliant man power. But ସେ ବ୍ରିଲିଏଣ୍ଟ ମ୍ୟାନ ପାୱାର ଆଜିର ଡେଟ ରେ ଆମେ କେନ୍ଥିରେ ୟୁଜ କରୁଛୁ? ନାଚ ମେରି ବୁଲବୁଲ ତୁଝେ ପଇସା ମିଲେଗା ରେ ଖର୍ଚ୍ଚା କରୁଛୁ, ବୁଝଲ? ପଇସା ମିଲବା ବୋଲିକରି ଆମେ ଇନଷ୍ଟାଗ୍ରାମ ରେ ନାଚୁଛୁ, ପଇସା ମିଲବା ବୋଲିକରି ଆମେ ଡ୍ରିମ ଇଲେଭେନ ରେ ଟିମ୍ ବନଉଛୁ, ଡ୍ରିମ ଇଲେଭେନ ରେ ଟିମ୍ ବନଉଛୁ। ବାକି ଏକ୍ଜାକ୍ଟଲି ଆମେ ଯଦି ଆମର ମାଇଣ୍ଡ ର ପୋଟେନସିଆଲ କେ ଜାନବାର ଲାଗି ଚାହୁଁଛୁ ବୋଇଲେ ଆମର ଏନସିଏଣ୍ଟ ଟାଇମ ରେ, ଆଉର ଏନସିଏଣ୍ଟ କଥା ଛାଡି ଦିଅ, ଏବେ ଆମର ବାପା ମା ମାନେ କାଣା କାଣା ନାଇଁ କରି ଦେଇଛନ୍, ହେଟା କେ ଟିକେ ଇମାଜିନ କର। ଇମାଜିନ କଲେ କାମ କରବାର ଲାଗି ମନ ଲାଗବା। ଇଟା ତମର ପ୍ରପର ମୋଟିଭେସନ ହେବାର କଥା। ଇଟା ମୋଟିଭେସନ ନାଇଁ ହେବାର କଥା ଯେ ସଲମାନ ଖାନ ର ପାଖେ ଗୁଟେ ଫାର୍ମ ହାଉସ ଅଛି, ସଲମାନ ଖାନ ର ପାଖେ ଗୁଟେ ଫାର୍ମ ହାଉସ ଅଛି, ଇଟା ମୋଟିଭେସନ ନାଇଁ ହେବାର କଥା। ଇଟା ରଙ୍ଗ ମୋଟିଭେସନ ହେ। ରାଇଟ ମୋଟିଭେସନ ଇଟା ହେ, your father and mother did something for your career and you need to do something for their happiness. ଠିକ ହେ? Then question number 4 is, recently President inaugurated National Mediation Conference. National Mediation Conference. National Mediation. Mediation ବେଲେ mediator term ରୁ mediation ହେଇଛି। Mediator term ରୁ mediation ହେଇଛି। What is it about? It is about judiciary. Judiciary. President Droupadi Murmu କାଣା କଲେ? ରିସେଣ୍ଟଲି ସଞ୍ଜୟ ଖାନ୍ନା ଯେନ୍ଟା CJI ଥିଲେ, ସେ ସଞ୍ଜୟ ଖାନ୍ନା ଆଜ୍ଞାଙ୍କର ପ୍ରେଜେନ୍ସ ରେ ଦ୍ରୌପଦୀ ମୁର୍ମୁ ଗୁଟେ ନ୍ୟାସନାଲ ମିଡିଏସନ କନଫରେନ୍ସ ଟେ ନ୍ୟୁ ଦିଲ୍ଲୀ ରେ ଇନାଗୁରେଟ କଲେ। ଆଉ ସେ ଯେନ୍ ଇନାଗୁରେଟେଡ ଯେନ୍ ଜୁଡିସିଆରୀ ର ଲାଗି ଥିଲା, ଏଟା କାଣା ଥିଲା କି ଯେନ୍ ପେଣ୍ଡେନ୍ସି ଅଫ କେସ୍ ଆମର ଜୁଡିସିଆରୀ ରେ ରହିଯାଇଛି, ଯେନ୍ ପେଣ୍ଡେନ୍ସି ଅଫ କେସେସ୍ ଆମର ଜୁଡିସିଆରୀ ରେ ରହିଯାଇଛି, ସେ ପେଣ୍ଡେନ୍ସି ଅଫ କେସେସ୍ କେ କମ୍ କରବାର ଲାଗି କାଣା କରାହେବା କି ଯେନ୍ ଥାର୍ଡ ପାର୍ଟି ମିଡିଏଟର ଅଛନ୍, ଥାର୍ଡ ପାର୍ଟି ମିଡିଏଟର ଅଛନ୍, ସେ ମିଡିଏଟର ମାନଙ୍କର ହେଲ୍ପ ରେ କିଛି କିଛି କେସ୍ କେ ସଲଭ କରବାର ଲାଗି ବୋଲି ଆମର ପ୍ରୋଭିଜନ ଜୁଡିସିଆରୀ କେ ଦେବାର ଲାଗି ବୋଲି ଏଟା କାଣା ନ୍ୟାସନାଲ ମିଡିଏସନ କନଫରେନ୍ସ ଇନାଗୁରେଟ କରାହେଲା ବାୟ ପ୍ରେସିଡେଣ୍ଟ ଦ୍ରୌପଦୀ ମୁର୍ମୁ। ଠିକ ଅଛେ? Then question number 5 is, recently Khelo India Multipurpose Hall is inaugurated at. Khelo India Multipurpose Hall କେନୁ ଇନାଗୁରେଟ ହେଇଛେ? Is Kamle, Arunachal Pradesh is the right answer. Khelo India Multipurpose Hall ଟା କାମଲେ, ଅରୁଣାଚଳ ପ୍ରଦେଶ ରେ ଇନାଗୁରେଟ ହେଇଛେ with a funding of rupees 8 crore, 8 crore rupees of funding, 8 crore by central government, ଯେନ୍ଟା କି ଅରୁଣାଚଳ ପ୍ରଦେଶ ରେ ଏଷ୍ଟାବ୍ଲିଶ ହେଇଛେ। ଅରୁଣାଚଳ ପ୍ରଦେଶ ରେ ସ୍ପୋର୍ଟସ କେ ବହୁତ ଅଧିକା ଧ୍ୟାନ ଦେବାର ଲାଗି, ସ୍ପୋର୍ଟସ କେ ବହୁତ ଅଧିକା ଧ୍ୟାନ ଦେବାର ଲାଗି ଅର ପ୍ରମୋଟ କରବାର ଲାଗି ବୋଲି ଏନ୍ତା ଗୁଟେ ମଲ୍ଟିପର୍ପଜ ହଲ୍ ଖେଲୋ ଇଣ୍ଡିଆ ସ୍କିମ ଅଣ୍ଡର ରେ ଇନାଗୁରେଟ କରାହେଇଛେ। ଠିକ ଅଛେ? Then question number 6 is Mount Makalu. recently seen in news is located at? Mount Makalu କେନ ଅଛେ? ଯଦି ହିମାଲୟରେ ଦେଖମା ବେଲେ ମାଉଣ୍ଟ ମକାଲୁ ହଉଛେ ହିମାଲୟର ଫିଫ୍ଥ ଲାର୍ଜେଷ୍ଟ ପିକ୍ ଏ, fifth highest peak, sorry, fifth highest peak ଏ ମାଉଣ୍ଟ ମକାଲୁ। ଆଉ ସେ ଯେନ୍ ମାଉଣ୍ଟ ମକାଲୁ ଅଛେ, ସେ ମାଉଣ୍ଟ ମକାଲୁଟା, ଏଭରେଷ୍ଟ ମାଉଣ୍ଟେନ ଅଛେ ନେପାଳରେ, ମାଉଣ୍ଟ ଏଭରେଷ୍ଟ ସବୁକରନୁ ହାଇଏଷ୍ଟ ପିକ୍ କେତେ? 8848, 8848 ମିଟର ବାଲା। ତ ଇ ଯେନ୍ 8848 ମିଟର ଅଛେ, ତାର ଠିକ 20 କିଲୋମିଟରର ସିଆଡ଼କେ, ମିନ୍ସ ଚାଇନା ସାଇଡ୍‌କେ 20 କିଲୋମିଟରର ନର୍ଥ ଡିଷ୍ଟାନ୍ସରେ ଅଛେ ମାଉଣ୍ଟ ମକାଲୁ ହିଲ୍। ଆଉ ସେ ମାଉଣ୍ଟ ମକାଲୁ ହିଲ୍‌ଟା ନେପାଳ ଆଉ ଚାଇନାର ବର୍ଡରରେ ଅଛେ, ନେପାଳ ଆଉ ଚାଇନାର ବର୍ଡରରେ ଅଛେ। ଯେ ଇ ଆଜ୍ଞା ଯେନ୍ ମାଉଣ୍ଟ ମକାଲୁ, ଇ mount Makalu, right answer is China Nepal border। ଆଉ ମାଉଣ୍ଟ ମକାଲୁ ଆଜ୍ଞା ନ୍ୟୁଜରେ କାଏଁଥିର୍ ଲାଗି ଅଛନ୍? ରିସେଣ୍ଟଲି ITBPର ଗୁଟେ 12 ମେମ୍ବରର expedition team, 12 member expedition team, ସେ ଟିମ୍‌ଟା କାଣା କରବେ କି ସେମାନେ ମାଉଣ୍ଟେନ ଚଢ଼ବେ, mountain peak, fifth highest peak of the world ଏଇଟା, of the world, fifth highest peak of the world। Highest peak of the world ହେଲା mount Everest, fifth highest peak of the world ହେଇଗଲା ମାଉଣ୍ଟ ମକାଲୁ। ନେପାଳ ଚାଇନା ବର୍ଡରରେ ଅଛେ। ITBP means ହେଇଗଲା Indo Tibetan Border Police, Indo Tibetan Border Police, Indo Tibetan Border Police ଯେନ୍ଟା, ସେ ତାକର 12 ମେମ୍ବରର ଗୁଟେ ଟିମ୍ ଯାଇକରି ମାଉଣ୍ଟ ମକାଲୁ ଉପରେ ଚଢ଼ିଛନ୍। ଚଢ଼ବାର ସାଙ୍ଗେ ସାଙ୍ଗେ ସେମାନେ କାଣା ଆଉ ଗୁଟେ ନୂଆ କାମଟେ କରିଛନ୍, 150 kg of plastic, 150 kg of plastic। କେନୁ ଆଏଲା ଏତ୍କି ଉପରକେ ପ୍ଲାଷ୍ଟିକ ଭଗବାନ ଜାନେ, ବାକି ସେମାନେ 150 kg of ପ୍ଲାଷ୍ଟିକକେ ରେସ୍କ୍ୟୁ ତ ନାଇଁ କୁହା ହେଇପାରେ, କଲେକ୍ଟ କରିଛନ୍, ସେଟାକେ ତଲକେ ଧରି କରି ଏବେ, to conserve glaciers, to conserve our glacier। କାଏଁଥିର୍ ଲାଗି ଗ୍ଲେସିୟର ହିଁ ହେ ସୋର୍ସ ହେ, ଯେନ୍ ସୋର୍ସକେ ମେଲ୍ଟ ହେଇକରି ଆମର ରିଭର ମାନକୁ ପାଏନ୍ ଆଏସି। ଆଉ ସେ ପାଏନ୍ ଯଦି ନାଇଁ ଆଏଲା ବେଲେ ଆମର ରିଭର ମାନେ ସୁଖା ପଡିଯିବା। ହେଥିର୍ ଲାଗି ତାର ଇମ୍ପୋର୍ଟାନ୍ସ ବହୁତ ଅଧିକା ରହୁଛେ। ଠିକ ଅଛେ। Then question number 7. What is the rank of India in World Press Freedom Index 2025? ଇଣ୍ଡିଆର rank World Press Freedom Index 2024ରେ କାଣା ଥିଲା? ଏଥିରୁ ଡିରାଇଭ କରୁଁ, ସୋର ରଖବାରଟା ସୁବିଧା ହେବା। ଥିଲା 159, ତାର ଗୁଟେ ପଛାଡେ ଥିଲା, ଗୁଟେ ଷ୍ଟେପ ଉପରେ ଥିଲା 158ରେ କିଏ? ଆମର ପଡୋଶୀ, ବହୁତ ହିଁ, ବହୁତ ହିଁ, ବହୁତ ହିଁ ଦୁଶ୍ମନ ଶତ୍ରୁତା ଅଛେ ଆମର ପାକିସ୍ତାନର। ଆଉ ଏବେ ଯେନ୍ଟା 151st ପୋଜିସନରେ, 151 ନମ୍ବର ପୋଜିସନକେ ପଲେଇ ଆଇଛେ ଇଣ୍ଡିଆ। କେନ୍ଥିରେ? ୱାର୍ଲଡ ପ୍ରେସ ଫ୍ରିଡମ ଇଣ୍ଡେକ୍ସ 2025ରେ। ଆଉ ସେ ୱାର୍ଲଡ ପ୍ରେସ ଫ୍ରିଡମ ଇଣ୍ଡେକ୍ସ 2025ର ଯେନ୍ଟା, ପାକିସ୍ତାନର ଟୋଟାଲ 180 କଣ୍ଟ୍ରିକେ ଇଏ କରାହେସି, ରାଙ୍କ 1, ରାଙ୍କ 1, ରାଙ୍କ 1 କିଏ ଥିବା? ସବୁବେଲେ as always is Norway, is Norway. Norway is rank 1, ଆଉ ରାଙ୍କ 151 ଅଛେ ଇଣ୍ଡିଆ, ଟୋଟାଲ 180 କଣ୍ଟ୍ରିଟା ଉପରେ। ଇ ଯେନ୍ ପ୍ରେସ ଫ୍ରିଡମ ଇଣ୍ଡେକ୍ସ ବାହାର କରସି, ସେ ଯେନ୍ ଅର୍ଗାନାଇଜେସନଟା ବାହାର କରସି, ପ୍ରେସ ଫ୍ରିଡମ ଇଣ୍ଡେକ୍ସ ଯେନ୍ ଅର୍ଗାନାଇଜେସନଟା ବାହାର କରସି, ସେ ଅର୍ଗାନାଇଜେସନର ନାଁ ହେଲା RSF, RSF, RSF is Reporters Without Borders, Without Border ଗୁଟେ ଇଣ୍ଟରନେସନାଲ ଅର୍ଗାନାଇଜେସନ ଏ ଅର ନନ୍ ଗଭର୍ନମେଣ୍ଟ ଅର୍ଗାନାଇଜେସନ ଏ, NGO ଏ, ନନ୍ ଗଭର୍ନମେଣ୍ଟ ଅର୍ଗାନାଇଜେସନ ଏ। ସେଟା RSF, ତାକର କଣ୍ଟ୍ରିର ଲାଙ୍ଗୁଏଜର ନାଁରେ ଏଟା କାଣା ଏ ମୁଇଁ ବି ନାଇଁ ଜାନି RSF ବୋଇଲେ, ବଟ୍ ତାର ଏଟା ହଉଛେ, ମିନିଂ ହଉଛେ Reporters Without Border, Reporters Without Border। ସେ ଅର୍ଗାନାଇଜେସନଟା from 2002 onwards, from 2002 onwards total 180ଟା କଣ୍ଟ୍ରିକେ ଆନାଲିସିସ୍ କରି କରି ୱାର୍ଲଡ ପ୍ରେସ ଫ୍ରିଡମ ଇଣ୍ଡେକ୍ସ 2025 ବାହାର କରିଛେ। 2002ରୁ ବାହାର କରି ଆସୁଛେ। ଇଣ୍ଡିଆର ରାଙ୍କ ଅଛେ 151। ଠିକ ହେ। Then, who appointed as the new UPSC member recently? Recently କିଏ ନୂଆ UPSC member ହିସାବେ ଆପଏଣ୍ଟ ହେଇଛନ୍? Is Anuradha ପ୍ରସାଦ। ଅନୁରାଧା ପ୍ରସାଦ ନୂଆ UPSC member ହିସାବେ ଆପଏଣ୍ଟ ହେଇଛନ୍ after 37 years of civil services. Civil services 37 ବରଷ ସିଭିଲ ସର୍ଭିସେସ କେ ଦେଲା ପରେ ଇଣ୍ଡିଆନ ସିଭିଲ ସର୍ଭିସେସ ରେ ମିସେସ ଅନୁରାଧା ପ୍ରସାଦ ଆପଏଣ୍ଟ ହେଇଛନ୍ UPSC member ହିସାବେ। UPSC member ର ବହୁତ ଅଧିକା ସିଗ୍ନିଫିକାନ୍ସ ରହୁଛେ, କାଏଁଥିର୍ ଲାଗି ସେ UPSC member ହିଁ ଯେନ୍ ନୂଆ ନ୍ୟୁ ସିଭିଲ ସର୍ଭେଣ୍ଟ ଆଇବେ, ସେ ସିଭିଲ ସର୍ଭେଣ୍ଟ ମାନକେ ସିଲେକ୍ସନ କରବାର ଦାୟିତ୍ୱଟା ହଉଛେ UPSC member ର, UPSC panel. ସେ ପ୍ୟାନେଲ ର ଯେନ୍ ମେମ୍ବର ଗୁଟେ ଗୁଟେ ଥିସନ୍, ସେ ମେମ୍ବର ହିଁ ଯେନ୍ ଇଣ୍ଟରଭ୍ୟୁ ହେସି UPSC ର, ଇନ ସେ ମେନ୍ ଲୋକଟା UPSC member ବସିଥିସନ୍, ତାକର ସାଇଡ ରେ ଦୁଇଟା ମେମ୍ବର, ତାକର ସାଇଡ ରେ ଦୁଇଟା ମେମ୍ବର, ଟିକେ ଡିଷ୍ଟାନ୍ସ ର ପରେ ଏନ୍ତା ଗୋଲ ହେଇକରି ଟେବୁଲ ଟେ ଥିସି, ଟିକେ ଡିଷ୍ଟାନ୍ସ ର ପରେ ଇନ ବସବାର ଲାଗି ଦେସନ୍ ସେ କ୍ୟାଣ୍ଡିଡେଟ କେ, ଯେନ୍ କ୍ୟାଣ୍ଡିଡେଟ ର ଲାଗି କି ଇନ ଗୁଟେ ଚଉକି ପଡିଥିସି। ହେଲା, ଇନ କ୍ୟାଣ୍ଡିଡେଟ ବସସି, ଇଣ୍ଟରଭ୍ୟୁ କଣ୍ଡକ୍ଟ ହେସି। UPSC member ହିଁ ଇଣ୍ଟରଭ୍ୟୁ ଷ୍ଟାର୍ଟ କରସନ୍, UPSC member ହିଁ ଇଣ୍ଟରଭ୍ୟୁ ଫିନିଶ କରସନ୍। ଇଣ୍ଟ୍ରୋଡକ୍ସନ ଯାହା ପଚରାବାର ଅଛେ ହେଟା UPSC member ପଚରାସନ୍। ତାପରେ ସ୍ପେସିଫିକ ଫିଲ୍ଡ କେ ଦେଖିକରି ଇମାନେ ଦୁଇ ଜଣ ସବଜେକ୍ଟ ସ୍ପେଶାଲିଷ୍ଟ ଥିସନ୍, ଇମାନେ ଦୁଇ ଜଣ ସିଭିଲ ସର୍ଭେଣ୍ଟ ଥିସନ୍। ସବଜେକ୍ଟ ସ୍ପେଶାଲିଷ୍ଟ ଭିତରେ ବି ମେନଲି ପବ୍ଲିକ ଆଡମିନିଷ୍ଟ୍ରେସନ ଅର ମ୍ୟାନେଜମେଣ୍ଟ ବାଲା, ମ୍ୟାନେଜମେଣ୍ଟ ବାଲା ମିନ୍ସ MBA ବାଲା ଅର ପବ୍ଲିକ ଆଡମିନିଷ୍ଟ୍ରେସନ ବାଲା ଅର ହ୍ୟୁମାନ ରିସୋର୍ସ ମ୍ୟାନେଜମେଣ୍ଟ ବାଲା ଅଫିସିଆଲ ଥିସନ୍ ଅର ପର୍ସନେଲ ଥିସନ୍। ସେମାନେ UPSC ରୁ ନାଇଁଥନ୍, ସେମାନେ ଇନଷ୍ଟିଟ୍ୟୁଟ ଯେନ୍ନୁ ବି ଡାକି ପାରବେ UPSC। UPSC ଡାକଲା ବେଲେ ସେମାନଙ୍କୁ ଇଣ୍ଟରଭ୍ୟୁ ନେବାର ଲାଗି ଆସବାର ହିଁ ପଡସି, ଠିକ ଅଛେ। ଏନ୍ତା UPSC ର ଇଣ୍ଟରଭ୍ୟୁ କଣ୍ଡକ୍ଟ ହେସି। ତ ଏଇ ଯେନ୍ ଚେୟାରମ୍ୟାନ ରହେଲେ, ସେ ଚେୟାରମ୍ୟାନ ସବୁବେଲେ ଗୁଟେ ଗୁଟେ ବୋର୍ଡ ର ଗୁଟେ ଗୁଟେ UPSC member ହିଁ ଥିସନ୍। ତ ଅନୁରାଧା ପ୍ରସାଦ ମ୍ୟାଡମଙ୍କର ନମ୍ବର ରେ ନେକ୍ସଟ କିଏ କିଏ UPSC attempt କରୁଛ ବେଲେ ଆମର ଭ୍ୟୁଅର ମାନଙ୍କର ଭିତରେ ସେ ଅନୁରାଧା ପ୍ରସାଦ ମ୍ୟାଡମ ନୁ ଇଣ୍ଟରଭ୍ୟୁ ଦେବ, ଆଉ କହେବ ଆଶୁତୋଷ ମହାପାତ୍ର ଆଜ୍ଞା ଏନ୍ତା ଏନ୍ତା ବୋଲିକରି ପଢେଇଥିଲେ ଆମକୁ, ଠିକ ଅଛି। ଧନ୍ୟବାଦ। Then question number 9. The report Enhancing Competitiveness of MSMEs in India, Enhancing Competitiveness of MSMEs in India ବୋଲି ଗୁଟେ ରିପୋର୍ଟ, ସେ ରିପୋର୍ଟଟା ପବ୍ଲିଶ କିଏ କରସି? MSME ବେଲେ କାଣା? Medium small, sorry, micro, small and medium enterprises, micro, small and medium enterprises. E micro, small and medium enterprises ର ଇମ୍ପୋର୍ଟାନ୍ସ କାଣା ଏ? ବହୁତ ଲାର୍ଜ କମ୍ପାନୀ, ପେଦ୍ଦ କମ୍ପାନିଜ, ସେ କମ୍ପାନୀ ମାନେ ବହୁତ ଭଲ ପ୍ରଫିଟ ଏନ୍ତା ହିଁ ଅର୍ନ କରସନ୍, ମାର୍କେଟ ରେ ତାକର ଗୁଟେ ଭଲ ଭ୍ୟାଲ୍ୟୁ ଟେ ଜେନେରେଟ ହେଇଛେ। ବଟ୍ ଆମକୁ ଯଦି ରିଚ୍ ଆଉ ପୁଅର ର ଭିତରେ ଭେଦଭାବଟା ଦୂର କରବାର ଅଛେ ବେଲେ ଆମକୁ ଛୋଟ ବିଜନେସମ୍ୟାନ ମାନଙ୍କୁ, ମିନ୍ସ ମାଇକ୍ରୋ, ସ୍ମଲ୍ ଆଉ ମିଡିୟମ ଏଣ୍ଟରପ୍ରାଇଜେସ, ଯେନ୍ ଛୋଟ ବେପାରୀ ଅଛନ୍, ସେମାନଙ୍କୁ ବୁଷ୍ଟ କରାବାର ପଡବା, ସେମାନଙ୍କୁ ହେଲ୍ପ ଦେବାର ଲାଗି ପଡବା। ଆଉ ସେ ରିପୋର୍ଟଟା ଯେନ୍ Enhancing Competitiveness of MSMEs in India report, ସେ ପବ୍ଲିଶ କରସି ନୀତି ଆୟୋଗ। ସେ ପବ୍ଲିଶ କରସି କିଏ? ନୀତି ଆୟୋଗ। ଠିକ ହେ। Then question number 10 is, who of the following appointed as the Vice Chief of Air Staff? ଆମେ ହାଇରାର୍କି ଦେଖିଥିଲା ଇଣ୍ଡିଆନ ଡିଫେନ୍ସ ସିଷ୍ଟମ ର। ସେ ଇଣ୍ଡିଆନ ଡିଫେନ୍ସ ସିଷ୍ଟମ ର ହାଇରାର୍କି ଭିତରେ କାଣା ଆସିଥିଲେ? ପହଲା CDS or Chief of Defence Staff। Chief of Defence Staff ର ଉପରେ ଫିର ଇଣ୍ଟିଗ୍ରେଟେଡ ଡିଫେନ୍ସ ଚିଫ ବି ଅଛନ୍, ବଟ୍ ସେଟାକେ ଇଗ୍ନୋର କରୁ, ସେ ଲୋକଟାକେ, ସେ ତ ପ୍ରିଭିୟସ କରେଣ୍ଟ ଆଫେୟାର ରେ ଏକା ଦେଖିଥିଲା। ପୁରା ଉପରେ ଯେନ୍ଟା ସୁପ୍ରିମ କମାଣ୍ଡର ବୋଲି କୁହାହେସି, ସେ Supreme Commander of Defence System ହେଲେ ଆମର ପ୍ରେସିଡେଣ୍ଟ। ପ୍ରେସିଡେଣ୍ଟ ମ୍ୟାଡମଙ୍କର ତଲେ ଆସବେ CDS, Chief of Defence Staff। ତାକର ତଲେ ଆମେ କହିଥିଲା କାଣା? Chief of Army Staff, Chief of Navy Staff and Chief of Air Force Staff। ଯେନ୍ ଏୟାର ଫୋର୍ସ ର ଚିଫ ଅଛନ୍, ସେମାନଙ୍କୁ, ତାକର ତଲେ ଆଉ ଜଣେ ଭାଇସ ଚିଫ, ତାକର ତଲେ ଆଉ ଜଣେ ଭାଇସ ଚିଫ ରହେସନ୍। ସେ Vice Chief of Air Staff ହିସାବେ ନର୍ମଦେଶ୍ୱର ତିୱାରୀ, ନର୍ମଦେଶ୍ୱର ତିୱାରୀ ଆଜ୍ଞା, NDA ଖଡକବାସଲାରୁ ପାସ୍ ଆଉଟ 1983 ରେ, NDA ଖଡକବାସଲାରେ ଏୟାର ଫୋର୍ସ ବାଲେକର ଟ୍ରେନିଂ ହେସି, ଖଡକବାସଲାରେ ଏୟାର ଫୋର୍ସ ବାଲେକର ଟ୍ରେନିଂ ହେସି। ଆଉ ସେ NDA, national defence academy ରୁ ପାସ୍ ଆଉଟ 1983 ରେ, ଏୟାର ଫୋର୍ସ ର ଗୁଟେ ଅଫିସର, ସେ ନର୍ମଦେଶ୍ୱର ତିୱାରୀ ଆପଏଣ୍ଟ ହେଲେ Air Vice Chief Marshal or Air Marshal, Vice Chief of Air Staff ବୋଲିକରି ତାଙ୍କୁ କୁହାହେବା ଇଣ୍ଡିଆନ ଏୟାର ଫୋର୍ସ। ଠିକ ଅଛେ, ବହୁତ ବହୁତ ଧନ୍ୟବାଦ। ଏତିକି କହି ମୁଁ ମୋର ଶେଷ ନିଶ୍ୱାସ ନେଇ ତ୍ୟାଗ କରି, ମୋର ଦିହ ଟିକେ ଖରାପ ଅଛେ, ଫିର ଭି ଶେଷ ନିଶ୍ୱାସ ତ ତ୍ୟାଗ କରିବା ନାହିଁ ଆମର ଏରିଆରୁ ମିନିମମ୍ ମିନିମମ୍ ବି ନାଇଁ, maximum to maximum number of civil servant କେ ଆମେ ଦେଖବାର୍ ଲାଗି ଚାହୁଁଛୁ, ଆଉ ସେ ସିଭିଲ ସର୍ଭେଣ୍ଟ କେ ଟ୍ରେନିଂ ଦେବାର୍ ଲାଗି ବୋଲିକରି ଆମେ ସବୁବେଲେ ରେଡି ଅଛୁ, ଠିକ ଅଛେ? ତ ଏତିକି କହି ମୁଁ କାଲିର କରେଣ୍ଟ ଆଫାୟାର ପାଇଁ ତମଠୁ ବିଦାୟ ନେଲି, ଠିକ ଅଛେ? ବାય ବାୟ।